ໂອເຄ ດຽວມື້ນີ້ຈະມາຍິງແອັດການມີສ່ວນຮ່ວມແບບໃໝ່ເດີ້. ອັນນີ້ເປັນວິທີໃໝ່ເດີ້ ການນຳສົ່ງແອັດແບບເລັ່ງດ່ວນ. ກໍທຳອິດແມ່ນເຂົ້າມາໜ້າຍິງແອັດປົກກະຕິນີ້ເນາະ ເຊິ່ງທຸກຄົນເຂົ້າໃຈແລ້ວວ່າຈະເຂົ້າມາແບບໃດນັ້ນເນາະ. ໂອເຄ ກໍດຳເນີນການຕໍ່ໄປສ້າງເລີຍ. ໃຫ້ກົດທີ່ແບບສ້າງເອງນີ້ເດີ້ ແລ້ວກໍກົດດຳເນີນການຕໍ່. ຂັ້ນຕອນນີ້ໃຫ້ໃສ່ງົບປະມານ Advantech ຄືເກົ່າ. ງົບປະມານ ຕົວນີ້ຈະເປັນຕົວຍິງແທ້ຂອງຂ້າພະເຈົ້າເລີຍເດີ້ ຈະຍິງເລີຍ ໂປຣໂມດ ຍິງເຜີຍແຜ່ເລີຍເດີ້. ງົບປະມານກໍຈະຕັ້ງໄວ້ປະມານ 10 ຫຼຽນ 10 ຫຼຽນ. ແລ້ວທີນີ້ມາເພີ່ມຢູ່ບ່ອນນີ້ອີກ 3 ຫຼຽນນີ້. ເລີ່ມຕົ້ນເມື່ອວັນທີ 13 ເວລາ 17 ອັນນີ້ອະທິບາຍຫຼາຍຄັ້ງແລ້ວເດີ້ ທຸກຄົນອາດຈະເຂົ້າໃຈແລ້ວລະ. ແລ້ວກໍວັນທີສິ້ນສຸດເອົາສາກ່ອນ ປະມານອາທິດໜຶ່ງ ວັນທີ 20 ເອົາປະມານນີ້ ແລ້ວກໍມາເພີ່ມບ່ອນນີ້ ເພີ່ມຕົວນີ້ເນາະ ປະລິມານສູງສຸດ ເພີ່ມເປັນເພດານລາຄາປະມູນ. ປົກກະຕິພວກເຮົາຈະຍິງແຄ່ປະລິມານສູງສຸດເທົ່ານັ້ນ ແຕ່ມື້ນີ້ຈະປ່ຽນມາຍິງລາຄາປະມູນສູງສຸດເບິ່ງເດີ້. ຕົວນີ້ນີ້ ຖ້າຜູ້ໃດຊ່ວງໃດບໍ່ຄ່ອຍໄດ້ມີຍອດຂາຍນີ້ ກໍຕ້ອງມາປ່ຽນຕົວນີ້ເນາະ ເພີ່ມງົບໜ້ອຍໜຶ່ງ ແລ້ວກໍເຮັດແນວນີ້. ເພາະວ່າຫຼາຍໆຄົນນີ້ ເຂົາເຈົ້າຍິງແຕ່ປະລິມານສູງສຸດເທົ່ານັ້ນ ແຕ່ວ່າເຮົາມາຍິງຕົວນີ້ ສິນຄ້າດຽວກັນຢູ່ ແຕ່ວ່າເຮົາຍິງລາຄາປະມູນສູງສຸດນີ້ ຖ້າເຮົາຍິງ 8 ຫຼຽນ ຄົນອື່ນຍິງແຕ່ 5 ຫຼຽນນີ້ ຂອງເຮົາກໍຈະໄປກ່ອນໝູ່ເລີຍເນາະ. ແລ້ວກໍຕົວນີ້ປະເພດການນຳສົ່ງນີ້ ມັນອາດຈະເປືອງເງິນໜ້ອຍໜຶ່ງເດີ້ ຈະເລັ່ງຄວາມໄວ ເລັ່ງຄວາມໄວປະເພດການນຳສົ່ງ. ຕົວນີ້ນີ້ມັນຈະຮີບສະແດງອອກໃຫ້ລູກຄ້າເຫັນໃຫ້ຫຼາຍທີ່ສຸດ ຮີບໄວນະ ຕົວນີ້ນະ ຮີບໄປໃຫ້ເຂົາເຈົ້າເຫັນໄວທີ່ສຸດ ແລ້ວກໍປະມູນໃຫ້ເຂົາເຈົ້າໃຫ້ຫຼາຍທີ່ສຸດ. ຄູ່ແຂ່ງນີ້ອາດຈະບໍ່ຊະນະເຮົາ ຖ້າເຮົາເຮັດແບບນີ້. ດັ່ງນັ້ນ ກໍແຄ່ນີ້ເນາະ ໜ້ານີ້ຖືວ່າສຳເລັດເດີ້. ເຮັດງ່າຍໆແບບນີ້ສອງຂັ້ນຕອນ. ໜຶ່ງ ການເລືອກວັດຖຸປະສົງ, ສອງ ມາກຳນົດງົບປະມານຕໍ່ວັນ ແລ້ວກໍມາເພີ່ມງົບປະມານໃນເວລາທີ່ເຈາະຈົງ. ມື້ນີ້ ຕົວນີ້ນີ້ ຖ້າເຮົາຍິງ 13 ຫຼຽນຕໍ່ມື້ 10 ຫຼຽນຕໍ່ມື້ນີ້ ມັນຈະບອກວ່າສູງສຸດຂອງເຮົາອາດຈະຢູ່ທີ່ 17 ຫຼຽນ ຫຼື ປະມານ 70 ຫຼຽນຕໍ່ອາທິດໜຶ່ງ. ບາງມື້ນີ້ມັນອາດຈະເກີນ 10 ຫຼຽນຕໍ່ມື້ ອາດຈະເປັນ 15 16 17 ຫຼຽນຕໍ່ມື້ ແຕ່ວ່າໃນອາທິດໜຶ່ງນັ້ນ ມັນຈະກິນແຄ່ 70 ຫຼຽນເທົ່ານັ້ນ ມັນຈະບໍ່ເກີນໃນງົບທີ່ເຮົາຕັ້ງເອົາໄວ້. ເພາະວ່າລູກຄ້າມາຫຼາຍມາໜ້ອຍ ມັນຈະຄຳນວນຄ່າວໆໄປໃຫ້ເຮົາກ່ອນເນາະ. ຢ່າງໜຶ່ງເຮົາມາເພີ່ມ 3 ຫຼຽນ ສະເພາະເວລາ 5 ໂມງຫາ 9 ໂມງນີ້ ເພີ່ມແນວນີ້ ແລ້ວກໍກົດຖັດໄປໄດ້ເລີຍ. ເລືອກເພຈ ແລ້ວກໍເລືອກເບີ WhatsApp ຂອງເຮົາ WhatsApp Business ຂອງເຮົາປົກກະຕິ ແລ້ວກໍບ່ອນນີ້ແມ່ນເອົາຈຳນວນການສົນທະນາໃຫ້ໄດ້ມາກທີ່ສຸດເດີ້. ລາຄາປະມູນ 10 ຫຼຽນ ຖືກແລ້ວ ເອົາຊັ້ນ. ໂອ້ຍ ໄກ່ເອີຍ ໄກ່ນີ້ຂັນຫຼາຍ ເອົາໄປຕົ້ມຊະບ່ອນເນາະ. ກຳນົດມື້ສິ້ນສຸດບໍ່ກຳນົດເດີ້ ເອົາ 10 ຫຼຽນ ລາຄາປະມູນ. ກຳນົດມື້ສິ້ນສຸດບໍ່ເອົາ. ນີ້ໄກ່ນີ້ ເອົາມາກຳນົດກຸ່ມອາຍຸ ເອົາທັງກຸ່ມອາຍຸເດີມ ແລ້ວກໍກຸ່ມອາຍຸ Advantech ໄປພ້ອມໆກັນ. ເອົາ ອັນນີ້ແມ່ນກຸ່ມເປົ້າໝາຍທີ່ເຮົາບັນທຶກໄວ້ຢູ່ແລ້ວ ເຮົາຈະເອົາກຸ່ມເປົ້າໝາຍໃໝ່. ເອົາປ່າ ຖ້າຢາງພາລານີ້ກໍຈະຍິງປ່າໂລດແຫຼະ ປ່າ ຕົ້ນໄມ້ ກະເສດຕະກຳ. ການປ່າໄມ້ ການທຳສວນ ພືດຜົນ ປຸຍ ຢາຂ້າສັດຕູພືດ ຢາປາບສັດຕູພືດ. ຂຽນແນວໃດເນາະບັດນີ້? ຢາຂ້າສັດຕູພືດ. ຕ້ອງອາໄສໄອ້ກູເກິ້ນຊ່ວຍເນາະ. ພາສາໄທບໍ່ເກັ່ງເດີ ພາສາໄທ. ຢາຂ້າສັດຕູພືດ. ຢາຂ້າມະແລງ. ອອກບໍ່? ໂອເຄ ອອກມາລະ. ກົດແນະນຳເບິ່ງວ່າມີຢາຂ້າສັດຕູພືດ ສານກຳຈັດວັດຊະພືດ ເລືອກພຶດຕິກຳ ຜູ້ໃຊ້ອຸປະກອນມືຖືທັງໝົດ. ໂອເຄ ນີ້ພໍ. ບັນທຶກກຸ່ມເປົ້າໝາຍ. ມື້ນີ້ວັນທີ 12 ເດືອນ 12 2024 2024 ບັນທຶກເອົາໄວ້. ຕຳແໜ່ງການຈັດວາງ ເອົາຕຳແໜ່ງການຈັດວາງທີ່ກຳນົດເອງ. ທີ່ໂປຣໄຟລ໌ເອົາອອກ ແບບແກມເອົາອອກ ເກັດເພຈເອົາອອກ ຊ່ອງຂໍ້ຄວາມເອົາອອກ ເຮົາຢາກຍິງວິດີໂອເດີ. ເຟສບຸກດຽວເອົາໄວ້ ຕົວນີ້ເອົາໄວ້ ຕິກອອກ ແອັບ ແລະ ເວັບໄຊຕິກອອກ ແລ້ວໄປເລືອກອຸປະກອນ ອຸປະກອນມືຖືທັງໝົດ. ລູກຄ້າສ່ວນຫຼາຍເຂົາເຈົ້າບໍ່ໃຊ້ໄອໂຟນດອກ ລູກຄ້າທີ່ກຣີດຢາງພາລາເນາະ ແຕ່ກໍບໍ່ເປັນຫຍັງ ເລືອກອຸປະກອນມືຖືທັງໝົດ. ມາຕົວນີ້ ຄົນທີ່ເຮົາບໍ່ຢາກໃຫ້ເຫັນກໍບໍ່ຕ້ອງເຫັນນະ ລູກຄ້າທີ່ມັກຄອມເມັນລົບໆໃຫ້ເຮົາ ໄມ່ລວມວິດີໂອຖ່າຍທອດສົດ ແລ້ວກໍກົດຖັດໄປ. ຈະຍິງວິດີໂອທີ່ມີຢູ່ແລ້ວ ເລືອກໂພສ. ທີ່ຈິງຕ້ອງອັບໂຫຼດໃໝ່ ແຕ່ວ່າເປັນວິດີໂອທີ່ຄ່ອນຂ້າງດີນະ ຕົວນີ້. ນີ້ 3 ຈາກ 4 ນີ້ ເຮົາໄດ້ເພີ່ມຕົວກອງໄປ. ຂໍ້ຄວາມຕ້ອນຮັບ. ຖ້າເຮົາຂີ້ຄ້ານຂຽນກໍເອົາຕາມນີ້ເລີຍ ຖ້າມັນຕົງກັບເພຈເຮົາ ສິນຄ້າເຮົາ ກໍບໍ່ຈຳເປັນຕ້ອງຂຽນເພີ່ມກໍໄດ້. ຕິກອອກ ຕິກອອກ ຕິກອອກ. ບັນທຶກເລີຍ. ຖືວ່າສຳເລັດແລ້ວເດ້ ມາຮອດຂັ້ນຕອນນີ້ເນາະ. ດຽວເບິ່ງວິດີໂອກ່ອນເດີ. ຖ້າບໍ່ເຫັນຢູ່ນີ້ ໃຫ້ສັງເກດບ່ອນນີ້ມີປາຍທາງກັບໂຄສະນາ ໃຫ້ມາເລືອກໂຄສະນາ ນີ້ຈະເຫັນວິດີໂອຂອງເຮົາ. ໄອ້ເຈົ້າໂຕນີ້ແຫຼະ ອັນຟື້ນຟູຢາງ ອັນກົກຍາວໆ ໄອ້ປາດໄດ້ຫຼາຍປີແລ້ວ 10 ປາຍປີ ບາງອັນກໍບໍ່ມີ ມີຫົວມີຫາງ ບາງອັນກໍ ເອີ້ນວ່າແຕກເຄືອບແນວນັ້ນແນວນີ້ລະ ໃຫ້ເອົາອັນ ໂອເຄ ກົດເຜີຍແຜ່ໄດ້ເລີຍ. ລໍຖ້າບັດນີ້. ວິທີຍິງແອັດແບບນີ້ ນ້ອຍເທື່ອເດີ້ ຈະມາແບ່ງປັນໃຫ້ທຸກຄົນເອົາໄປປະຍຸກໃຊ້ເດີ້. ສຳເລັດແລ້ວເນາະ. ລໍຖ້າບັດນີ້. ໂອ້ ໄປຄອດໄກ່ກິນກ່ອນເດີ້.